སྐྱབས་གསུམ་ཀུན་འདུས་བླ་མ་རྡོ་རྗེ་འཆང་། གང་ལ་གང་འདུལ་བཤེས་གཉེན་ཚུལ་བཟུང་ནས། མཆོག་དང་ཐུན་མོང་དངོས་གྲུབ་མཆོག་སྩོལ་བའི། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། བརྩེ་ལྡན་ཁྱེད་ཀྱིས་མཁྱེན་རབ་འོད་ཟེར་གྱིས། བདག་བློའི་གཏི་མུག་མུན་པ་རབ་བསལ་ནས། བཀའ་དང་བསྟན་བཅོས་གཞུང་ལུགས་རྟོགས་པ་ཡིས། བློ་གྲོས་སྤོབས་པའི་སྣང་བ་སྩལ་དུ་གསོལ། སོང་པ་སང་ན་ད་དེ་རིང་ང་ཏང་ག་བཤེས་པའི་སྤྲིངས་ཡིག་གི་སློབ་ཚན་པོ་ཞུས་ན། དེ་རིང་ཁྱེར་ཏེ་ན་ང་ཏང་ཤོ་ལོ་ཀ་དེ་ནས་111་པོ་ཞུ་ཅེས་ཨིན་ནོག། སོང་པ་སང་ན་ད་ཤོ་ལོ་ཀ་111་པའི་ནང་དེ་ནས་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་དེ་ནས་རྒྱལ་པོ་བདེ་སྤྱོད་བཟང་པོ་གཙོས་པའི་ང་ཏང་ཚང་མ་ལ་དེ་ནས་བསླབ་བྱ་ཅི་ཞིག་གསུངས་ཏེ་ནོག་ཞུས་ན། སྐྱེ་བ་ཡོད་ན་མྱ་ངན་ན་རྒ་དང་། འདོད་པས་ཕོངས་དང་འཆི་བའི་འཇིགས་སོགས་ཀྱིས། སྡུག་བསྔལ་ཕུང་པོ་ཤིན་ཏུ་ཆེ་འབྱུང་སྟེ། སྐྱེ་བ་འགགས་པས་འདི་ཀུན་འགག་པར་འགྱུར་གསུངས་ཏེ་འདུག་ག་ལེ། འོ་ད་སོང་པ་སང་ན་མདང་དེ་ནས་ག་ཤོ་ལོ་ཀ་ད་མདང་དེ་སང་ཤོ་ལོ་ཀ་དེ་ནས་གཉིས་སི་ནང་ང་ཏང་རྟེན་འབྲེལ་ཡན་ལག་12་སི་སྐོར་ལ་གསུངས་ཏེ་ནོག། སོང་པ་སང་ན་ད་རྟེན་འབྲེལ་ཡན་ལག་12་པོ་ཁྱེར་ཏེ་ནང་ག་བཅོམ་ལྡན་འདས་ཀྱིས་དེ་ནས་མདོ་ཁོ་རའི་ནང་དང་པོ་རང་ན་ཧ་ལེ་ག་སངས་རྒྱས་བཅོམ་ལྡན་འདས་ཀྱིས་དེ་སྐོར་བདེན་པའི་ཁག་ཅན་བཅོས་ཏེ་གསུངས་ཏེ་ནོག། དེ་སྐོར་ལ་ད་མདང་ཁ་རྩང་ཞག་གཉིས་ཀ་ང་ཏང་རོབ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 ་ཡང་མེད་ན་མདོར་བསྡུས་ཤིག་གི་ཚུལ་དུ་ཞུས་ཏེ་ནོག། ད་སོང་པ་སང་ན་ད་དེ་ཀ་ན་ང་ཏང་ག་ཁྱེར་ཏེ་ནང་རྟེན་འབྲེལ་ཡན་ལག་12་ང་ཏང་བསམ་བློ་བཏང་བཏང་པ་ལུགས་འབྱུང་གི་སྒོ་ན་བསམ་བློ་བཏང་བཏང་ཅིག་དང་། ག་ཁྱེར་ཏེ་ནང་ལུགས་ལྡོག་གི་སྒོ་ན་བསམ་བློ་བཏང་བཏང་ཅིག། དོའང་ཁྱེར་ཏེ་ནང་དེ་ནས་ག་ཀུན་ནས་ཉོན་མོངས་ཕྱོགས་ཀྱི་རྟེན་འབྲེལ་ཡན་ལག་12་ལ། དེ་ན་ཙོགས་ལ་ང་ཏང་ག་རྣམ་བྱང་ཕྱོགས་ཀྱི་རྟེན་འབྲེལ་ཡན་ལག་12་པོ་ལ་ཡང་ལུགས་འབྱུང་དང་ལུགས་ལྡོག་གཉིས་ཀ་རེ་རེ་བསམ་བློ་བཏང་བཏང་ཡོང་ང་ནོག། ད་འདི་ཟེར་རན་པོ་ཅིག་དེ་ནས་རྣམ་བྱང་ཟེར་རན་པོ་ཅིག་ག་ཁྱེར་ཏེ་ན་ང་ཏང་ས་ལ་དེ་ནས་མ་རིག་པ་འགགས་པས་ག་ལས་བསགས་ཅེས་འགགས། ལས་བསགས་ཅེས་འགགས་པས་སྐྱེ་བ་འགགས་པ་སང་ན་ད་དེ་ཀ་ན་ག་ང་ཏང་དེ་ནས་ད་སྐྱེ་བ་རྒ་བ་ན་བ་འཆི་བ་དེ་སྡུག་བསྔལ་ཚང་མ་འགག་ལུགས་འགག་སྟངས་ཅིག་ཡང་གསུངས་ཏེ་ནོག། དཔེར་ན་ང་ཏང་མདང་ན་ད་སྐྱོན་པོ་འཁོར་བའི་ནང་ང་ཏང་སྐྱེ་ཅེས་སི་ང་ཏང་ལས་སི་དབང་གིས་སྐྱེ་ཡ་ནོག། ང་ཏང་རང་དབང་མེད་པ་སྐྱེ་ཡ་ནོག། ལས་པོ་ག་ན་ཡོང་ང་ནོག་ཟེར་ན་པོ་ཅིག་ལས་པོ་ང་ཏང་མ་ཤེས་པ་མ་རིག་པ་དང་རྨོངས་པའི་དབང་གིས་བདག་མེད་དང་དེ་ཁོ་ན་ཉིད་དང་ག་སྟོང་པ་ཉིད་ཀྱི་རྣམ་གཞག་ལ་ང་ཏང་རྣམ་གཞག་མ་ཤེས་པ་སང་ན་དེ་གནས་ལུགས་གནས་སྟངས་པོ་ང་ཏང་མ་ཤེས་པ་སང་ན། དེ་དབང་གིས་ང་ཏང་ལས་བསགས་ཀྱག། ལས་ཀྱི་དབང་གིས་ང་ཏང་རང་དབང་མེད་པ་སྐྱེ་བ་ལེན་པ་སང་ན་ད་སྐྱེ་བའི་དབང་གིས་ང་ཏང་ད་མིང་གཟུགས་ཅི་རིགས་པའི་རྟེན་འབྲེལ་ལ་སོགས་པ་དེ་ཚང་མ་རེ་རེ་ནང་རེ་རེ་གྲུབ་ཡིན་ཅིག་ཡོང་ངན་པོ་ཅིག་མཐའ་མའི་ཀ་ད་ང་ཏང་དཀའ་ངལ་བོའམ་ཡང་མེད་ན་སྡུག་བསྔལ་བོ་ཅི་འབྱུང་ཡོད་ཀྱག་ཟེར་ན། ག་སྡུག་བསྔལ་གྱི་སྡུག་བསྔལ་འགྱུར་བའི་སྡུག་བསྔལ་ཁྱབ་པ་འདུ་བྱེད་ཀྱི་སྡུག་བསྔལ་ལ་སོགས་པ་དེ་སྣ་ཚོགས་ལ་སྡུག་བསྔལ་སྣ་ཚོགས་པ་ཞིག་འབྱུང་ཡོད་པ་སང་ན། འོ་ད་འོ་དེ་ཚང་མ་འགག་ལུགས་འགག་སྟངས་པོ་ག་ན་འགག་དགོས་ས་ནོག་ཟེར་ན། འོ་ད་ང་ཏང་ག་རྩ་བ་བཀག་ན་ཡན་ལག་ཚང་མ་འགག་ག་ནང་བཞིན་མ་རིག་པ་འགག་ན་འོ་ད་དེ་ཚང་མ་འགག་གསུངས་ནོག། ད་དག་ས་དེ་རིང་ཡི་ཀ་ང་ཏང་ཤོ་ལོ་ཀ་དེ་ན་ད་དང་དེ་ན་ནང་འབྲེལ་ཏེ་ཡ་ག་རྟེན་འབྲེལ་ཡན་ལག་12་སི་སྐོར་ལ་དེ་ནས་ནང་གསུངས་ཅི་ཡོངས་པ་སང་ན་སྐྱེ་བ་ཡོད་ན་མྱ་ངན་ན་རྒ་དང་གསུངས་ཏེ་འདུག་ག་ལེ། འོ་ད་ང་ཏང་སྐྱེ་བའི་རྟེན་འབྲེལ། ཧ་ལེ་དཔེར་ན་ད་ང་ཏང་སྐྱེ་བའི་རྟེན་འབྲེལ་སོ་བར་སྲེད་ལེན་སྲེད་པ་གསུམ་གྱིས་སོ་བཏགས་པ་ལ་བརྟེན་ན་ལས་ཀྱི་ནུས་པ་མཐུ་ཅན་དུ་སོང་སྟེ་ཡང་སྲིད་ཕྱི་མ་སྐྱེ་བ་འཕེན་ན་ནོག་ཟེར་རན་པོ་ཅིག་སྐྱེ་བ་ཕྱི་མ་ཡང་སྐྱེ་བའི་ཡང་སྐྱེ་ཅེས་ཤིག་ང་ཏང་སྐྱེ་བའི་ལས་ནུས་པ་མཐུ་ཅན་དུ་སོང་སྟེ་ལས་པོ་པ་ང་ཏང་ཆུ་ན་ཞིང་ང་སོན་ན་མ་སོང་ན་པ་སོན་བཏབ་སྟེ་ཆུ་དང་དྲོད་སླེབས་ཚང་མ་སླེབས་པ་པོ་ཅིག་ད་སྨྱུ་གུ་སྐྱེ་ཆོག་ཆོག་ཙོགས་ཤིག་མངོན་དུ་འགྱུར་ཅེས་སི་གོ་སྐབས་པོ་ཁྱེར་ཏེ་ན་འོ་དེ་ངོ་ནས་ལྟ་བས་པ་སང་ན་འོ་དེ་ཀ་ན་ད་ང་ཏང་ཅི་ཡོང་ད་འཁོར་བའི་ནང་སྐྱེས་པ་ན་ཕར་ལ་ད་མ་རིག་པའི་དབང་གིས་གཉིས་པ་འདུ་བྱེད་ཀྱི་ལས་བསགས་ཏེ་སྐྱེས་པ་ན་ཕར་ལ་འཁོར་བའི་ནང་སྐྱེ་ཅེས་ཤིག་མ་གཏོགས་འཁོར་བའི་ཕི་ལོགས་ལ་སྐྱེ་ཅེས་ཤིག་ཡོད་མེད་ཀྱག་ལེ། འཁོར་བ་ལ་བྲལ་ཏེ་སྐྱེ་ན་ག་ཁྱེར་ཏེ་ན་ང་ཏང་ཐར་པའི་གོ་འཕང་ཡིན་ནོག། ཐམས་ཅད་མཁྱེན་པའི་གོ་འཕང་ཡིན་ནོག། འོ་ད་དེ་ཀ་ན་དེ་ནས་ག་ཁྱེར་ཏེ་ན་ང་ཏང་མ་རིག་པ་དང་ཉོན་མོངས་པ་ཐམས་ཅད་ཟད་པ་སང་ན་དེ་ལ་ཁྱེར་ཏེ་ན་ང་ཏང་འཁོར་བའི་ནང་སྐྱེ་བ་མ་ནོག། ད་དག་ས་ང་ཏང་མ་རིག་པའི་དབང་གིས་སྐྱེ་བ་ལེན་ཕྱིན་ཆད་ལ་འཁོར་བའི་གནས་གང་རུང་ཅིག་ཏུ་སྐྱེ་བ་ནོག་མ་གཏོགས་འཁོར་བ་ལ་བྲལ་ཏེ་སྐྱེ་བ་ནས་ནི་མེད་པ་སང་ན། ཐར་པའི་གོ་འཕང་གི་རྒྱུ་རུ་ཆ་མེད་པ་སང་ན་འཁོར་བ་གནས་འབའ་ཞིག་གི་ནང་འདུག་དགོས་ཟེར་པ་སང་ན་འོ་དེ་དབང་གིས་ད་ང་ཏང་གསུངས་ཏེ་ནོག་སོང་པ་སང་ན་ད་ང་ཏང་ཧ་ལེ་སྐྱེ་བ་ཡོད་ན་མྱ་ངན་ན་རྒ་དང་ཟེར་པོ་ཅིག་འོ་ད་ང་ཏང་སྐྱེ་བའི་རྟེན་འབྲེལ་དུ་ཡོད་པ་ལ་བརྟེན་ནས་ང་ཏང་ཟག་བཅས་ཉེར་ལེན་གྱི་ཕུང་པོ་ཟེར་ན་འདྲ་སྔར་མེད་ལས་ཉོན་གྱིས་འཕངས་པའི་རྣམ་སྨིན་གྱི་ཕུང་པོ་ཧ་ལེ་རྣམ་སྨིན་གྱི་ཕུང་པོ་འོ་དེ་འབྱུང་ང་ནོག་འོ་དེ་ཡོང་ང་ནོག། ད་དེ་ཡོད་པ་ན་ཕར་ལ་དཔེར་ན་དག་ས་ང་ཏང་ཨིན་ནོག་པ། དག་ས་ང་ཏང་ཨི་གཟུགས་ཀྱི་ཕུང་པོ་ཨི་གཟུགས་ཕུང་པོ་ང་ཏང་ལེན་པ་ལ་བརྟེན་ནས་དེ་ཀ་ན་ང་ཏང་ཟུར་མོ་ཡོང་ཅེས་གུན་ཁེ་ཏེ་ན་དེ་ཀ་ན་ཡོང་ཡོད་ཀྱག། དཔེར་ན་མདང་ངས་མ་ཞུས་ས་དེ་ནི་ང་ཏང་ག་ཁེ་ཏེ་ན་དེ་ནང་དེ་ནི་ག་ང་ཏང་ཤ་ཁྲག་གི་ཕུང་པོ་ཡོད་པ་སང་ན་དེ་ཀ་ན་ཨེ་ནི་དེ་ནང་དེ་ནི་ཤ་ཁྲག་གི་ཕུང་པོ་དེ་ནང་དེ་ནི་ང་ཏང་མངལ་ལ་སྐྱེས་ཏེ་འོ་ཟུག་གི་མང་པོ་ཡོད་པ་སང་ན་ཨེ་ནི་རྒས་དཔེར་ན་ལྷ་གུན་ལ་རྒས་ཤེས་མེད་ཀྱག། ལྷ་གུན་ལ་ང་ཏང་དག་ས་ཙོགས་ལ་ཨེ་ནི་ག་སྡུག་བསྔལ་གྱི་སྡུག་བསྔལ་གུན་མང་སྟེ་ཡོང་ང་མེད་ཀྱག་ལེ། འོ་གསུངས་པ་སང་ན་འོ་ཟུག་གི་དཔེར་ན་ང་ཏང་མགོའི་ཟུར་མོ་ཡོང་ཅེས་ཨེ་ནི་ད་དེ་རྐང་ལག་དེ་ནི་ཁྲག་དང་ཆུ་སེར་འོ་ཟུག་དེ་ཟུག་གི་ཟུར་མོ་དེ་ཚང་མ་ཡོང་ང་མེད་ཀྱག་ལེ། གསུངས་པ་སང་ན་གཞན་དུ་འགྱུར་བས་རྒ་བ་དང་། ད་ང་ཏང་རྒ་བ་ཟེར་མཁན་པོ་ཅིག་ཧ་ལེ་སྐྱེ་བ་ཡོད་ན་མྱ་ངན་རྒ་བ་དང་ཟེར་མཁན་པོ་ཅིག་རྒ་བ་ཟེར་ན་ང་ཏང་དེ་ནི་ག་ལོ་རྒས་པ་ཟེར་ར་མེད་ད། ང་ཏང་ལོ་གཞན་ན་གཞན་དུ་འགྱུར་ཏེ་ལོ་ཆེ་རུ་ཆེ་རུ་ཆེན་ཅིག་ན་འོ་དེ་ལ་ང་ཏང་ཅི་ཞུ་ནོག་རྒས་པ། དེ་ན་ཙོགས་ལ་ང་ཏང་ནད་ན་ཚ་ཡོང་ཅེས་སི་ཟུར་མོ། འོ་ད་དེ་ན་ཙོགས་ལ་དེ་ནི་ག་ཁེ་ཏེ་ན་ཨེ་ནི་ང་ཏང་དག་ས་འདི་ཡོད་ཀ་ནི་ང་ཏང་གཟུགས་ཀྱི་ཕུང་པོ་དོར་ཏེ་ཡང་སྐྱེ་བ་ཕྱི་མ་ཡང་དེ་འོ་ཞིག་ག་ཆ་དགོས་ཟེར་པ་སང་ན་འོ་དེ་ལ་ང་ཏང་ཅི་ཞུ་ནོག་ཨེ་ནི་རིགས་མཐུན་གྱི་ཕུང་པོ་དོར་ཏེ་ཨེ་ནི་ང་ཏང་ཤི་ཅེས་པོ་ཟེར་ནོག་ལེ། འོ་དེ་ནས་དེ་ན་རང་འདོད་པ་ནང་བཞིན་མ་གྲུབ་པའི་སྡུག་བསྔལ། ཨེ་ནི་མ་གྲུབ་པ་པོ་ཅིག་ད་དེ་ཀ་ན་ཨེ་ནི་རང་གི་གཉེན་དྲུང་པོ་དང་ད་རང་གི་ཉེ་འཁོར་ན་ཡོད་པའི་ཨེ་ནི་མཛའ་བོ་ངོ་ཤེས་ཚང་མ་བྲལ་བའི་སྡུག་བསྔལ། འོ་དེ་ནས་རང་གི་ད་ཅི་ཞིག་རང་གི་འདོད་པ་ནང་བཞིན་དེ་ནས་འབད་བརྩོན་ཅི་ཞིག་བཅོས་ན་འོ་དོ་མ་གྲུབ་པའི་སྡུག་བསྔལ་ལ་སོགས་པ། འོ་ད་མདོར་བསྡུ་ན་སྐྱེ་བའི་དབང་གིས་འོ་ད་རྒ་བ་ན་བ་འོ་ད་དེ་ནས་འདོད་པ་མ་གྲུབ་པའི་སྡུག་བསྔལ་མི་འདོད་པ་ཐོག་ཏུ་བབས་པ་ཡོང་བ་འོ་དེ་སྡུག་བསྔལ་ཚང་མ་ཁེ་ཏེ་ན་ག་ལ་བརྟེན་ན་བྱུང་སྟེ་ནོག་ཟེར་ན། མ་རིག་པའི་དབང་གིས་གཉིས་པ་འདུ་བྱེད་ཀྱི་ལས་བསགས། གཉིས་པ་འདུ་བྱེད་ཀྱི་ལས་ཀྱི་དབང་གིས་ང་ཏང་སྐྱེ་བ་ཞིག་ལེན་ཏེ་ཟག་བཅས་ཉེར་ལེན་གྱི་ཕུང་པོ་ཞིག་ནན་ཏེ་ཨེ་ནི་ག་མདོར་བསྡུ་ན་འཇིག་རྟེན་འདི་ནང་ད་འཁོར་བའི་ནང་སྐྱེས་པ་ན་ཕར་ལ་འོ་དེ་སྡུག་བསྔལ་ཚང་མ་ཨེ་ནི་ད་སྔ་ཕྱི་ཞིག་མ་གཏོགས་ཨེ་ནི་དུས་ཡུན་རིང་ལོ་ཅིག་མ་གཏོགས་མྱོང་འདུག་དགོས་ས་ནོག་ཟུག་སྟེ་ནོག། ད་འདོད་པས་ཕོངས་དང་འཆི་བས་འཇོམས་སོགས་ཀྱི། སྡུག་བསྔལ་ཕུང་པོ་ཤིན་ཏུ་ཆེ་འབྱུང་སྟེ། འོ་ད་འདོད་པས་ཕོངས་པའི་སྡུག་བསྔལ་ཟེར་མཁན་པོ་ཅིག་རང་གི་འདོད་པ་ནང་བཞིན་མ་གྲུབ་པའམ་མ་ཐོབ་པའི་སྡུག་བསྔལ་ཟེར་ན། འདོད་པས་ཕོངས་པ་ཟེར་ན་ང་ཏང་མེད་པ། འདོད་པ་ནང་བཞིན་མེད་ད་ཨིན་ནོག་ལེ། ང་ཏང་དག་ས་ང་ཏང་རང་ཡོད་ཀ་ནི་སྡུག་བསྔལ་བོ་ཁེ་ཏེ་ན་འདོད་པས་ཕོངས་པའི་སྡུག་བསྔལ་རང་ཨིན་ནོག། ཧ་ལེ་ང་ཏང་ཅི་ན་རང་འདོད་པ་ཨི་ཟུག་ཞིག་སྐྱེས། འདོད་པ་ཨི་ཟུག་ཞིག་ཟུག་འོ་དེ་ནང་བཞིན་ཡོང་མ་ཡོང་མདོར་བསྡུ་ན་རང་བསམ་བློ་ནང་བཞིན་མ་གྲུབ། བསམ་བློའི་ཀ་ན་བསམ་བློ་ནང་བཞིན་མ་གྲུབ་པ་སང་ན་ང་ཏང་དག་ས་སྡུག་བསྔལ་ཆེ་ཤོས་པོ་དེ་ན་འདུག་ག་ལེ། འོ་ད་ང་ཏང་སུ་དང་སུ་ཞིག་ཡིན་ན་རང་རང་འདོད་པ་རེ་རེ་ཡོད་ཀྱག། འོ་དེ་འདོད་པ་མ་གྲུབ་པ་སང་ན་ང་ཏང་དག་ས་སྡུག་བསྔལ་ཨེ་ནི་ཆེ་ཤོས་ཅི་ཡོད་ཀྱག་ཟེར་ན་འདོད་པས་ཕོངས་པའི་སྡུག་བསྔལ། འོ་དཔེར་ན་ང་ཏང་དག་ས་མི་ཡུལ་འཇིག་རྟེན་འདི་ཀ་སྐྱེས། ཨེ་ནི་བདེན་པ་ཨི་ཟུག་རེ་ཐོབ་ན་ཡང་ཟ་ཅེས་འཐུང་ཅེས་སི་དཀའ་ངལ་དང་ཁང་པ་འདུག་སའི་དཀའ་ངལ་ན་མི་ནུག་ག་ལེ། ཡིན་ན་ཡང་མི་སུ་དང་སུ་ཞིག་ཡིན་ན་ཡང་རང་འདོད་པ་ནང་བཞིན་མ་གྲུབ། རང་གི་འདོད་པས་ཕོངས་པ་སང་ན་འོ་ཟུག་གི་སྡུག་བསྔལ། འོ་དེ་ན་ཙོགས་ལ་ཨེ་ནི་ག་ཁེ་ཏེ་ན་ཨེ་ནི་འཆི་བའི་འཇིགས་སོགས་ཀྱིས། འོ་དེ་ན་ཙོགས་ལ་ཨེ་ནི་ང་ཏང་ཤི་ཅེས་ལ་ཨེ་ནི་འཇིགས་པའི་སྡུག་བསྔལ། ཨེ་ནི་རང་ཤི་ཅེས་ལ་འཇིགས་པའི་སྡུག་བསྔལ། རང་གི་དེ་ནི་ཚ་བོ་ཚ་མོ་གཉེན་དྲུང་པོ་ཕ་མ་དེ་ནི་ཤི་ཅེས་ལ་འཇིགས་པའི་སྡུག་བསྔལ། འོ་ཟུག་གི་སྡུག་བསྔལ་སྣ་ཚོགས་པ་ཞིག་ད་ཧ་ལེ་ག་ཁེ་ཏེ་ན་སྡུག་བསྔལ་ཆེ་ཆུང་སྣ་ཚོགས་པ་ཞིག་བྱུང་ཡོད་པ་སང་ན་འདོད་པས་ཕོངས་དང་འཆི་བའི་འཇིགས་སོགས་ཀྱིས། སྡུག་བསྔལ་ཕུང་པོ་ཤིན་ཏུ་ཆེ་འབྱུང་སྟེ། གསུངས་པ་སང་ན་འོ་ད་ང་ཏང་ཅི་ཟེར་ན་མ་ཟེར་ནའང་ཧ་ལེ་ད་ང་ཏང་དེ་ཁོ་ན་ཉིད་ལ་རྨོངས་པས་མ་རིག་པའི་དབང་གིས་ལས་བསགས་པའི་དབང་གིས་འོ་ད་འོ་ཟུག་གི་སྡུག་བསྔལ་སྣ་ཚོགས་པ་ཞིག་རང་ལ་རང་དབང་མེད་པ་མྱོང་ཞིང་ཨེ་ནི་སྲིད་པ་འཁོར་བ་འདི་ན་འོ་ད་ང་ཏང་འཁྱམས་མིན་འདུག་ཅེས་པོ་ཁེ་ཏེ་ན་ཅི་ནོག་ཟེར་ན་འོ་ད་མ་རིག་པའི་དབང་གིས་ཐོག་མ་གསུངས་པ་སང་ན་ད་ང་ཏང་དེ་ཀ་ན་ཨེ་ནི་ཚིག་ཡོག་མེད་ཀ་ན་སྐྱེ་བ་འགགས་པ་འདི་ཀུན་འགག་པར་འགྱུར་གསུངས་ཏེ་འདུག་ག་ལེ། འོ་ད་སྐྱེ་བ་མེད་ན་ཨེ་ནི་དག་སའི་སྡུག་བསྔལ་ཚང་མ་ཡོང་བ་མེད་ཀྱག། ད་དེ་མེད་ན་སྐྱེ་བ་འགག་པ་ལ་ཅི་ག་ས་ལས་འགག་དགོས་ཟེར་ཀྱག། ལས་འགག་ག་ལ་ཅི་འགག་དགོས་ཟེར་ཀྱག་ཟེར་ན་མ་རིག་པ་འགག་དགོས་ཟེར་ཀྱག། གསུངས་པ་སང་ན་ད་འོ་ན་ང་ཏང་ཅི་ཅོ་དགོས་འདུག་ཟེར་ན་ད་མ་རིག་པ་འགག་དགོས་འདུག་ཟེར་མཁན་པོ་ཅིག། ཨེ་ནི་མ་རིག་པ་ད་ཉོན་མོངས་ཤིག་ཡིན་ནོག། ཁོ་ཤེས་པ་ཞིག་ཡིན་ནོག། གསུངས་པ་སང་ན་ད་མ་རིག་པ་འགག་དགོས་འདུག་ཟེར་མཁན་པོ་ཅིག། ཨེ་ནི་ང་ཏང་མ་ཤེས་པའམ་རྨོངས་པ་འགག་དགོས་འདུག་ཟེར་ནོག། མ་ཤེས་པའམ་རྨོངས་པ་འགག་དགོས་འདུག་ཟེར་མཁན་པོ་ཅིག། འོ་ད་ང་ཏང་ཨེ་ནི་ཆོས་ཀྱི་གནས་ལུགས་ཧ་ལེ་ཨེ་ནི་དོན་དེ་ཁོ་ན་ཉིད་ཀྱི་སྟོང་པ་ཉིད་ཀྱི་རྣམ་གཞག་ལ་སོགས་པ་དངོས་པོའི་གནས་ལུགས་གནས་སྟངས་ཚང་མ་བདེ་མོ་བཅོས་ཏེ་ཤེས་ན་ཨེ་ནི་མ་རིག་པ་མེད་མཁན་ཆེད་ཀྱག། ད་དེའུ་ག་ཟུག་གི་ཆ་ནོག་ཟེར་ན་དཔེར་ན་ང་ཏང་མ་རིག་པ་ཟེར་ན་ག་མི་ཞིག ABCD A ན་Z ཚུགས་པ་ཟེར་ཅེས་ལ་རྨོངས་ཏེ་ཡོད་ཀྱག། མ་རིག་པ་སོང་པ་སང་ན་ཁོ་ཨེ་ཟེར་ཚེ་ཀ་བི་ཟེར་རེད་ཀྱག། བི་ཟེར་ཚེ་ཀ་ཨེ་ཟེར་རེད་ཀྱག། ཧ་ལེ་དེ་ན་ཙོགས་ལ་ང་ཏང་ད་དཔེར་ན་ནོར་ཏེ་ཀ་ཁ་ག་ང་ཡིན་ན་ཡང་འདྲ། འོ་ཀ་ན་ཧ་ཨ་ཚུགས་པ་མ་ཤེས་པ་སང་ན་ད་དེ་ཚང་མ་ནོར་ཏེ་ཟེར་པ་སང་ན་ད་འོ་ན་ཁོ་ལ་ཅི་ཡོད་དེ་ནོག་ཟེར་ན་འོ་དེ་ཀ་ཁ་ག་ན་ཧ་ཨ་ཚུགས་པ་ལ་རྨོངས་པའི་མ་རིག་པ་ཡོད་པ་སང་ན་དེ་མ་རིག་པ་མེད་མཁན་ཅོ་ཅེས་ལ་ཁོ་ལ་ཀ་ན་ཧ་ཨ་ཚུགས་པ་བདེ་མོ་བཅོས་ཏེ་ཤེས་ན་ཨེ་ནི་ཁོས་ཐོ་ར་ན་མ་ནོར་བར་བདེ་མོ་བཅོས་ཏེ་ཚིར་ཀ་ནང་བཞིན་ཅིག་བདེ་མོ་བཅོས་ཏེ་ཟེར་ར་ནོག་ལེ། འོ་སོང་པ་སང་ན་དེའོ་རྨོངས་པ་སེལ་ཅེས་ལ་ཀ་ཁ་ག་ང་སྦྱངས་ཏེ་ཤེས་ཞུགས་ཏེ་མ་བརྗེད་ད་བོར་དགོས་འདུག་ལེ། འོ་ད་དེ་ན་ཙོགས་ལ་དག་ས་ང་ཏང་ཨེ་ནི་མ་རིག་པའི་དབང་གིས་ལས་བསགས་པ་སང་ན་ལས་དགེ་བ་ག་ཡིན་མི་དགེ་བ་ག་ཡིན། ཧ་ལེ་ཚེ་འདི་དང་ཚེ་ཕྱི་མ་གཉིས་ཀ་ལ་རང་ང་གྲུབ་འབྲས་བཟང་པོ་ཡོང་ཅེས་སི་ལས་པོ་ག་ཡིན། འོ་གྲུབ་འབྲས་ངན་པ་སྨིན་ཅེས་སི་ལས་པོ་ག་ཡིན་མ་ཤེས་པ་དང་རྨོངས་ཏེ་ཡོད་པ་སང་ན་འོ་ད་དེའི་དབང་གིས་ཨེ་ནི་ང་ཏང་ཅོ་དགོས་སའི་ཀ་མ་ཅོས། ཅོ་མི་དགོས་སའི་ཀ་ཅོས། ལས་བཟང་པོ་བསགས་སའི་ཀ་མ་བསགས། ངན་པ་བསགས། ངན་པ་བསགས་སའི་ཀ་ག་ཁེ་ཏེ་ན་འོ་ད་ལས་སྣ་ཚོགས་པ་ཞིག་ཧ་ལེ་མདོར་བསྡུ་ན་རང་ང་ཕན་གནོད་ཡོང་ཅེས་སི་རྣམ་སྨིན་གྱི་འབྲས་བུ་ག་ཟུག་ཞིག་ཡོང་འོ་དེ་མ་ཤེས་པ་སང་ན། དཔེར་ན་རྒྱལ་སྲས་བྱང་ཆུབ་སེམས་དཔའ་རྣམས། དེ་ན་ཙོགས་ལ་ས་མཐོན་པོ་ལ་གནས་པའི་སྐྱེས་བུ་དམ་པ་རྣམས་ཀྱིས་འོ་ད་ཁོང་ང་འོ་དེ་གནས་ལུགས་གནས་སྟངས་ཚང་མ་བདེ་མོ་བཅོས་ཏེ་མཁྱེན་ཏེ་ཤེས་ཏེ་ཡོད་པ་སང་ན་ཁོང་ངིས་ལས་ཅི་ཞིག་བསགས་ན་ཡང་ཐར་པའི་གོ་འཕང་ཐོབ་ཅེས་སི་རྒྱུ་རུ་ཆ་ཅེས་ཤིག་ལས་ཤིག་བསགས་ནོག་མ་གཏོགས། སླར་ཡང་འཁོར་བའི་ནང་སྐྱེ་བ་ལེན་ཅེས་སི་རྒྱུ་ཞིག་ག་བསགས་མ་ནོག་ལེ། ཅི་ཡ་ཟེར་ན་ཁོང་འོ་དེ་གནས་ལུགས་གནས་སྟངས་ཚང་མ་བདེ་མོ་བཅོས་ཏེ་མཁྱེན་ཏེ་ཡོད་པ་སང་ན་སོང་པ་སང་ན་རྒྱལ་སྲས་བྱང་ཆུབ་སེམས་དཔའ་ངོ་ནིས་འོ་ད་དེ་ནས་བདེན་པའི་ག་ཁེ་ཏེ་ན་ཨེ་ནི་ལས་ཅི་ཞིག་བསགས་ན་ཡང་ཨེ་ནི་ཐར་པའི་གོ་འཕང་ཐོབ་ཅེས་ཐམས་ཅད་མཁྱེན་པའི་གོ་འཕང་ཐོབ་ཅེས་སི་རྒྱུ་ཆ་ཅེས་སི་ལས་ཤིག་མ་གཏོགས་སླར་ཡང་འཁོར་བའི་ནང་སྐྱེ་བ་ལེན་ཅེས་སི་རྒྱུ་བསགས་མེད་ནོག། འོ་དེ་མ་བསགས་པ་སང་ན་དཔེར་ན་ང་ཏང་རྒྱལ་སྲས་བྱང་ཆུབ་སེམས་དཔའ་ཀུན་ཨེ་ནི་ག་སྲིད་པ་འཁོར་བའི་ནང་སྐྱེ་ན་ཡང་བསམ་བཞིན་དུ་སྐྱེ་བ་ཨེ་ནི་བསྣམས་ཏེ་ནོག་ཞུ་ཡ་མིན་ནོག། བསམ་བཞིན་དུ་ཟེར་མཁན་པོ་ཅིག་ཁོང་རང་འོ་ད་དེ་ནས་བདེན་པའི་མ་རིག་པའི་དབང་གིས་ལས་བསགས་མེད་པ་སང་ན་ཨེ་ནི་བན་ཆེ་ག་སྐྱེ་འཆི་ལ་རང་དབང་ཐོབ་ཡོད་ཀྱག། ཨེ་ནི་ག་རུ་སེམས་ཅན་གྱི་དོན་སྒྲུབ་སའི་ཀ་ཁོང་ཨེ་ནི་རང་དབང་ཐོབ་པ་སང་ན་ཨི་ཀ་ང་སྐྱེ་བ་ཨེ་ནི་རྒྱལ་པོའི་སྐྱེ་བ་ལེན་ཏེ། བློན་པོའི་སྐྱེ་བ་ལེན་ཏེ། འོ་ད་ཅི་ཡ་ཟེར་ན་ག་རུ་སྐྱེ་ན་རང་ལ་རང་དབང་ཡོད་པ་སང་ན་མ་རིག་པའི་དབང་གིས་ཨེ་ནི་རང་དབང་མེད་པ་ཨེ་ནི་སྐྱེ་བ་ལེན་ན་མེད་པ་སང་ན་རང་དབང་དང་བཅས་པའི་སྒོ་ན་ཨེ་ནི་སྐྱེ་བ་ལེན་པ་སང་ན་ཨེ་ནི་ག་ཁེ་ཏེ་ན་ཨེ་ནི་ང་ཏང་མིའི་ཚུལ་བཟུང་སྟེ་འོ་བར་བར་ལ་དུད་འགྲོ་བ་ལང་ངི་ཚུལ་བཟུང་སྟེ་དཔེར་ན་ང་ཏང་ཞུ་བ་མིན་ནོག། ཕྱག་དཔེ་ཀུན་ནི་ནང་ཨེ་ནི་སངས་རྒྱས་དང་བྱང་ཆུབ་སེམས་དཔའ་ཀུན་ཨེ་ནི་ག་རང་གི་དེ་ནི་ག་སེམས་ཅན་འདུལ་ཅེས་སི་དོན་དག་སེམས་ཅན་ལ་ཕན་ཐོགས་ཡོང་ཅེས་སི་དོན་དག་ཨེ་ནི་ཅི་ནང་ཅི་རེ་ནང་སྤྲུལ་ཏེ་སྐྱེ་ཡ་ནོག་ཟེར་མ་ན་སྤྲུལ་ཏེ་སྐྱེ་ཅེས་པོ་འོ་དེ་ནོག། དཔེར་ན་ང་ཏང་དག་ས་བླ་མ་སྤྲུལ་པའི་སྐུ་ཞུ་བ་མིན་ནོག། ད་བདེན་པའི་བླ་མ་སྤྲུལ་པའི་སྐུ་མང་པོ་ཞིག་ཨེ་ནི་ཁོང་རང་ས་མཐོན་པོ་ལ་གནས་ཏེ་ཡོད་ན་ཡང་ང་ཏང་འགྲོ་བ་ཨེ་ནི་འཁོར་བའི་ནང་གནས་པའི་སེམས་ཅན་གྱི་དོན་མཛད་ཅེས་སི་ཕི་ཡ་ང་ཏང་ནང་ཙོགས་རེ་སྐྱེ་བ་ལེན་ན་མཛད་དེ་ཨེ་ནི་ནང་གི་རྟོགས་པ་ཙམ་ཞིག་མཐོན་པོ་ཡོད་ན་ཡང་ཕིའི་མཐོང་ཚུལ་ལ་ཕི་ལོག་གི་མཐོང་ཚུལ་ལ་ང་ཏང་ཙོགས་རེ་མཛད་དེ་ཨེ་ནི་ང་ཏང་དོན་ཅོ་བ་ལ་སྐྱོད་དེ་ཨེ་ནི་ང་ཏང་ཕན་ཐོགས་ཅོ་ཅེས་ག་རུ་སེམས་ཅན་ཉམས་ཐག་པོ་ཡོད་འོ་དེ་ཀུན་ཨེ་ནི་ཉམས་ཐག་པོ་ལ་སྒྲོལ་ཏེ་ཨེ་ནི་ག་རུ་སེམས་ཅན་ནི་སྡུག་བསྔལ་མང་པོ་ཞིག་མྱངས་ཡོད་འོ་དེ་ཀ་འོ་དེ་སེམས་ཅན་ཀུན་སྡུག་བསྔལ་ལ་ཨེ་ནི་ཐར་ཅེས་སི་དོན་དག་ཨེ་ནི་ཁོང་རང་ཨེ་ནི་ག་འཁོར་བའི་ང་ཏང་ནང་ཙོགས་ཤིག་ཨེ་ནི་ཚུལ་བསྟན་ཏེ་ང་ཏང་ནང་ཙོགས་ཤིག་གི་མཛད་པ་བསྐྱངས་ཡིན་ཅིག་འོ་ཨེ་ནི་འཁོར་བའི་ནང་གནས་པའི་སེམས་ཅན་ནི་འདུལ་ཅེས་སེམས་ཅན་དེ་ནི་ཐར་ཅེས་འོ་སེམས་ཅན་ན་ཟུག་ཅོ་ཅེས་ལ་འོ་ཟུག་གི་དེ་ནི་ཁོང་འདི་མཛད་ད་ནོག་ཞུས་ཏེ་ནོག། སོང་པ་སང་ན། ད་དེ་ཀ་ན་ཨེ་ནི་ང་ཏང་ཅི་ཧ་གོ་དགོས་ས་ནོག་ཟེར་ན་འོ་ད་ང་ཏང་བདེན་པའི་མ་རིག་པ་ལྡོག་ཅེས་ལ་ད་ཅི་སྔན་ལ་མ་ཞུས་ས་འོ་ད་ཆོས་ཀྱི་དག་ས་ང་ཏང་ཁེ་ཏེ་ན་དག་ས་རང་ཨེ་ནི་ཐར་པ་ཐོབ་བཏང་ཅེས་ཤིག་དང་དག་ས་རང་ཐམས་ཅད་མཁྱེན་པ་ཐོབ་བཏང་ཅེས་ཤིག་མེད་ཀྱག། ཨིན་ན་གནས་སྐབས་གནས་སྐབས་རང་རང་ངི་ཨེ་ནི་ག་བདེན་པའི་དེ་ནི་ག་ཆོས་སི་སློབ་སྦྱོང་པོ་རྒྱལ་ལ་ཡོང་ཅེས་མདོར་བསྡུ་ན་མི་ཤེས་པ་དང་རྨོངས་པ་ལྡོག་བཅུག་ཅེས། འོ་ད་ང་ཏང་ཁ་འདོན་དགེ་སྦྱོར་ཅིག་མཛད་ནས་དང་ཕྱག་མཆོད་མེ་ཞིག་ཕུལ་ལེ་ནང་འདྲ། འོ་དེ་ནས་ཚེས་བཟང་དུས་བཟང་ང་ཏང་བསྙེན་གནས་སྨྱུང་གནས་ཤིག་བཟུང་མེད་ནང་འདྲ། འོ་དེ་ཚང་མ་ཁེ་ཏེ་ན་ཆོས་ཀྱི་གནས་ལུགས་པོ་ཇི་མ་ཇི་བཞིན་བདེ་མོ་བཅོས་ཏེ་ང་ཏང་རྟོགས་ཅེས་སི་ཕི་ཡ་ཧ་གོ་ཅེས་སི་ཕི་ཡ་ཤེས་ཤེས་སི་ཕི་ཡ། འོ་ན་ཆོས་ཀྱི་གནས་ལུགས་གནས་སྟངས་པོ་བདེ་མོ་བཅོས་ཏེ་ཧ་གོ་སྟེ་ཤེས་ན་ཅི་ཆ་ནོག་ཟེར་ན་ང་ཏང་དེ་ཀུན་ལ་རྨོངས་ས་མེད་ཀྱག། དེ་ཀུན་ལ་མ་རྨོངས་ན་དེ་ཀུན་ཤེས་ཟེར་ཀྱག། དེ་ཀུན་ཤེས་ན་འོ་དེ་ཤེས་མཁན་ནི་ལམ་པའི་ཀ་ན་ང་ཏང་འགྲུལ་པ་སང་ན་ཨེ་ནི་ང་ཏང་སེམས་པོ་ཁེ་ཏེ་ན་ཉོན་མོངས་པའི་དབང་དུ་མ་སོང་སེམས་པོ་ཁེ་ཏེ་ན་དཀར་པོ་དགེ་བའི་ཕྱོགས་སུ་ཆད་པ་སང་ན་འོ་དེ་ལ་ང་ཏང་སེམས་པ་དུལ་མོ་ཟེར་ནོག། ཧ་ལེ་རང་གི་སེམས་པོ་ཉོན་མོངས་པ་དང་འདྲེས་ཏེ་སྡིག་པ་མི་དགེ་བའི་ལས་ཀྱི་དབང་དུ་མ་སོང་པ་སང་ན་སེམས་པོ་ཉོན་མོངས་པའི་དབང་དུ་མ་སོང་པ་སང་ན་སེམས་པོ་ཉོན་མོངས་པའི་དབང་དུ་བྱས་ན་ཅི་བྱེད་ཀྱག། ལུས་ངག་ཡིད་གསུམ་གྱི་སྤྱོད་པ་ཁེ་ཏེ་ནང་མི་དགེ་བ་དང་བཙོག་པོ་ཞིག་མ་གཏོགས་བསགས་ཉན་ན་མེད་ཀྱག། སེམས་པོ་ཞི་ཞིང་དུལ་བ་སོང་སྟེ་དཀར་པོ་དགེ་བའི་ཕྱོགས་སུ་ཆས་ན་དེ་ཀ་ན་ལུས་ངག་ཡིད་གསུམ་གྱི་སྤྱོད་པ་ཅི་ཞིག་བིངས་ཏེ་ཡོང་ན་ཡང་འོ་དེ་ནི་ག་དགེ་བའི་བྱ་བ་དང་གཞན་ལ་ཕན་ཐོགས་ཡོད་མཁན་ཅིག་དང་རང་གཞན་ཚང་མ་དང་ཚེ་འདི་ཕྱི་ཚང་མ་ལ་ཕན་ཐོགས་ཡོད་མཁན་ཅིག་མ་གཏོགས་འགྱུར་ར་མེད་ཀྱག། འོ་ད་དག་ས་ང་དང་ཚང་མ་ཆོས་ཀྱི་གནས་ལུགས་ལ་རྨོངས། ཤེས་བྱའི་གནས་ལུགས་ལ་རྨོངས། འོ་དེ་ནས་རང་གཞན་ཚང་མ་ལ་ཕན་ཐོགས་ཡོང་ཅེས་པོའི་ཀ་ཅི་ད་ང་དང་མང་པོ་ཞིག་དེ་ཙ་པིག་ཙ་པིག་ཤེས་ན་ཡང་ཡང་ཉོན་མོངས་པའི་གཞན་དབང་སུ་སོང་སྟེ་ཁྲིད་དེ་ཁྱེར་འདུག་ཨ། འོ་སོང་པ་སང་ན་ད་ང་དང་སློབ་སྦྱོང་ཅོ་དགོས་ཤེས་སི་དགོས་པ་རྒྱུ་མཚན་པོ་ཅི་ནོག། ཆོས་སྦྱང་དགོས་ཤེས་སི་དགོས་པ་རྒྱུ་མཚན་པོ་ཅི་ནོག་ཟེར་ན་འོ་དེ་དོན་དག་མི་ཤེས་པའམ་རྨོངས་པའམ་འོ་དེ་ནས་ག་མ་རིག་པ་ཉུང་ཙེ་ཆ་ཅེས་སི་ཕི་ཡ། འོ་སོང་པ་སང་ན་ང་དང་བླ་མ་སྐྱེས་བུ་དམ་པ་ཚང་མ་གསུངས་འདུག་ག་ལེ། སྐྱབས་མགོན་རྒྱལ་བ་ཡིད་བཞིན་ནོར་བུ་གཙོས་པའི་ང་དང་ཆོས་ལུགས་སོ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 ར་ལྡན་པའི་བླ་མ་སྐྱེས་བུ་ནི་ནམ་སང་བཀའ་དབང་བཀའ་ཆོས་སལ་ཙ་ན་ང་དང་བསླབ་བྱ་ག་ཟུག་རེ་སལ་འདུག། འོ་ད་ཁོང་དེ་བླ་མ་སྐྱེས་བུ་དམ་པ་ངོ་ལ་ཁོང་ཉམས་མྱོང་ཡོད་དེ་ཁོང་དེ་ང་དང་འཁོར་བའི་ནང་འཁོར་ལུགས་འཁོར་སྟངས་པོ་ཤེས་ཟིན་ཅིག་མཁྱེན་ནིན་ཅིག་ཡོད་པ་སང་ན་ད་འོ་ད་འདི་ངོ་ལ་འོ་ད་ལམ་སྟོན་པོ་ཁེ་ཏེ་ན་འོ་ཟུག་ཞིག་མཛད་དགོས་ཤེས་ཨིན་ནོག་བསམས་ཏེ་དཔེར་ན་ང་དང་བཅོམ་ལྡན་འདས་ཤཱཀྱ་ཐུབ་པ་ཁོང་རང་གིས་གསུངས་ཏེ་འདུག་ག་ལེ། ཐུབ་རྣམས་སྡིག་པ་ཆུ་ཡིས་མི་འཁྲུ་ཞིང་། འགྲོ་བའི་སྡུག་བསྔལ་ཕྱག་གིས་མི་སེལ་ལ། ཉིད་ཀྱི་རྟོགས་པ་གཞན་ལ་སྤོ་མིན་ཏེ། ཆོས་ཉིད་བདེན་པ་བསྟན་པས་སྒྲོལ་བར་འགྱུར་གསུངས་ཏེ་འདུག་ག་ལེ། ད་དེ་ཅི་གསུངས་ཏེ་ནོག་ཟེར་ན། ཐུབ་པ་སངས་རྒྱས་བཅོམ་ལྡན་འདས་རྣམས་ཀྱིས་ཟེར་དང་མདོར་བསྡུ་ན་སངས་རྒྱས་རྣམས་ཀྱིས་ཟེར་དང་འགྲོ་བ་སེམས་ཅན་གྱི་སྡུག་བསྔལ་པོ་ཁེ་ཏེ་ན་ཧ་ལེ་ཐུབ་སྡིག་པ་ཆུ་ནང་འཁྲུས་ཏེ་དག་བཏང་ཅེས་ཤིག་ཅང་མི་ནུག་ཟེར་ཏེ་ནོག། འགྲོ་བ་སེམས་ཅན་ག་སུ་དང་སུ་ཞིག་དམྱལ་བ་ཡི་དྭགས་དུད་འགྲོ་ག་ཟུག་ཞིག་ཡིན་ན་ཚ་བའི་སྡུག་བསྔལ་གྲང་བའི་སྡུག་བསྔལ་ལ་སོགས་པ་ཅི་ཞིག་མྱོང་བ་ན་དེའོ་དག་ས་རང་ག་དེའོ་དེ་འོང་ཞིག་ན་ཏོག་ནན་ཏེ་ཐར་པའི་གོ་འཕང་ཅིག་དང་ཐམས་ཅད་མཁྱེན་པའི་གོ་འཕང་ཅིག་དང་སྡུག་བསྔལ་མི་མྱོང་སའི་གི་ས་སྐྱ་ཅིག་ག་དག་ས་རང་ཕྱག་འཐེན་བཏང་སྟེ་དེ་འོང་ཞིག་ག་སྐྱལ་བཏང་ཅེས་ཤིག་ཅང་མི་ནུག་ཟེར་ཏོ། དེའོ་སྐྱལ་ཉན་ཅེས་མི་ནུག་ཟེར་ཏེ་ནོག། འགྲོ་བའི་སྡུག་བསྔལ་ཕྱག་གིས་མི་སེལ་ལ། ག་དཔེར་ན་ང་དང་མི་ཞིག་ག་ཚེར་མ་ཟུག་སྟེ་ང་དང་སྡུག་བསྔལ་ཡོང་བ་ན་ཚེར་མ་དག་ས་ཕིངས་བཏང་པོ་ཅིག་སྡུག་བསྔལ་པོ་མེད་མཁན་ཆ་ནོག། འོ་དེ་ཙོགས་ལ་ང་དང་འགྲོ་བའི་སྡུག་བསྔལ་པོ་ཁེ་ཏེ་ན་ང་དང་དག་ས་ལས་ཀྱི་དབང་གིས་ང་དང་སྡུག་བསྔལ་ཟུར་མོ་ལ་སོགས་པ་ན་ཚ་ལ་སོགས་པ་མང་པོ་ཡོང་བ་ན་དག་ས་རང་ནས་ཏོག་ནན་ཏེ་དེ་འོང་ཞིག་ཕངས་བཏང་ཅེས་ཤིག་ཡོད་མེད་ཀྱག་ལེ། ཉིད་ཀྱི་རྟོགས་པ་གཞན་ལ་སྤོ་མིན་ཏེ་ཟེར་པོ་ཅིག། འོ་ན་ཁོང་རང་ཐུགས་རྒྱུད་ལ་ཡོད་མཁན་ནི་ཤེས་ཆོས་ཐམས་ཅད་ལ་གནས་ལུགས་ལ་མ་རྨོངས་པའམ་ཆོས་ཐམས་ཅད་ཀྱི་གནས་ལུགས་ཤེས་པའི་དེ་རྟོགས་པ་འོ་འགྲོ་བ་སེམས་ཅན་ཡང་ཀུན་ནས་ཀུན་ལ་སྤོས་བཏང་ཅེས་ཤིག་ག་ང་དང་ཊྲཱནས་ཕར་ཅོས་བཏང་ཅེས་ཤིག་འདུག་ག་ཟེར་ན་དེའང་མི་ནུག་གསུངས་ཏེ་ནོག། ག་ང་དང་སྡུག་བསྔལ་མྱོང་ཅེས་པོ་ལས་ཀྱི་དབང་ལས་པོ་ཁེ་ཏེ་ན་མ་རིག་པའི་དབང་གིས་བསགས་པ་དང་འོ་ན་ཁོང་གི་ཐུགས་རྒྱུད་ལ་ཡོད་མཁན་ནི་མཁྱེན་པ་ང་དང་རྒྱུད་ལ་སླེབས་ཟེར་ན་ང་དང་དེ་ཚང་མ་ཤེས་མཁན་ཅིག་གྱུར་ཅ་ནོག། ང་དང་ཁེ་ཏེ་ན་སངས་རྒྱས་བཅོམ་ལྡན་འདས་ལ་ཙམ་ཞིག་མཁྱེན་པ་ཟབ་མོ་འོ་དེ་ནང་བཞིན་གྱུར་ཅ་ནོག། ད་འོ་དེ་སྤོས་བཏང་ཉན་ཅེས་ཤིག་ཡང་མི་ནུག་ཟེར་ནོག། འོ་དེ་ཡར་ཏེ་བཏང་ཉན་ཅེས་ཤིག་ཡང་མི་ནུག་ཟེར་ནོག། ད་འོ་ན་འགྲོ་བ་སེམས་ཅན་རྣམས་འཁོར་བའི་སྡུག་བསྔལ་ལ་སྒྲོལ་ཅེས་སི་ཐབས་ལམ་ཅིག་མི་ནུག་ག་ཟེར་ན་ཐབས་ལམ་མེད་པ་མ་ནོག། ཐབས་ལམ་ཡོད་དེ་ནོག། འོ་ད་དེ་ཅི་ནོག་ཟེར་ན་ཆོས་ཉིད་བདེན་པ་བསྟན་པས་སྒྲོལ་བར་འགྱུར་ཟེར་ཏེ་འདུག་པ། འོ་སངས་རྒྱས་བཅོམ་ལྡན་འདས་ཀྱིས་ཆོས་ཀྱི་གནས་ལུགས་གནས་སྟངས་པོ་ཇི་མ་ཇི་བཞིན་འགྲོ་བ་སེམས་ཅན་ལ་བསྟན་པས་འགྲོ་བ་སེམས་ཅན་ཀུན་ནས་དེ་བ་སློབ་སྦྱོང་བཅོས་ཏེ་དེ་ལམ་པའི་ཀ་ན་འགྲུལ་ན་འགྲོ་བ་སེམས་ཅན་རྣམས་འཁོར་བའི་སྡུག་བསྔལ་ལ་སྒྲོལ་ཉན་ན་ནོག། རང་རང་རེ་སྡུག་བསྔལ་ལ་ཐར་ཉན་ན་ནོག། ཐབས་ལམ་པོ་འོ་དེ་འདུག་མ་གཏོགས་དེ་ལ་གཞན་པའི་ཡང་ཐབས་ལམ་ཅིག་མི་ནུག་ཟེར་ཏེ་འདུག་པ། དཔེར་ན་ག་ང་དང་ཨ་བ་ལེ་ཞིག་དགེ་རྒན་མཁས་པ་ཞིག་ཡིན་ན་རང་གི་ཕྲུ་གུ་ལ་ཧ་ཅང་ཐུགས་བརྩེ་བ་ཆེན་པོ་ཡོང་ང་ནོག་ལེ། རང་གི་ཕྲུ་གུ་ལ་ཐུགས་བརྩེ་བ་ཆེན་པོ་ན་ཨ་བ་ལེ་ཁོ་རང་སློབ་སྦྱོང་དྲག་པོ་ཙམ་ཞིག་ཡོད་ན་ཡང་ད་འོ་ན་ཕྲུ་གུ་སློབ་སྦྱོང་དྲག་པོ་བཅོ་ཅེས་ལ་ཕྲུ་གུའང་ཨ་བའི་དེ་ན་ཀོ་ནས་པའི་ཀ་ཁྱོང་ཅེས་ལ་ཨ་བ་ཅི་བཅོ་དགོས་ཟེར་ན་ཨ་བ་དེ་ནས་ག་ཁེ་ཏེ་ན་ཕྲུ་གུ་དེ་འོ་ཞིག་ན་དག་ས་རང་ག་སློབ་སྦྱོང་ཅི་དང་དཀའ་ངལ་བར་དོ་ཅང་ཡོན་ཏན་སྦྱང་མི་དགོས་ས་ལ་དེ་ན་ཀོ་ནས་པའི་ཀ་ཨ་ཀུར་སི་ཀ་ཅ་བོར་བཏང་ཉན་ན་ནོག་པ་ཉན་ན་མ་ནོག་པ། འོ་ན་ཕྲུ་གུ་ལ་དེ་ཀོ་ནས་པའི་ཀ་བོར་མ་ཉན་ན་ཡང་ཕྲུ་གུ་ལ་དཀའ་ངལ་བར་དོ་མི་ཚེ་ནང་ཅི་ཞིག་ཡོང་ཅེས་ཡོད་ན་ཡང་དེ་ཨ་བས་གོ་མ་ན་ཁྲིག་ཚང་མ་གྲ་སྒྲིག་བཅོས་ཏེ་ཆ་ཉན་ན་ནོག་པ་ཉན་ན་མ་ནོག་པ་ལེ། ཕྲུ་གུ་རང་གི་རྐང་པའི་ཀ་རང་ལངས་ཏེ་སློབ་སྦྱོང་བཅོས་ཏེ་ཨ་བ་ལེ་སློབ་སྦྱོང་ག་ཟུག་ག་འོ་ན་ཕྲུ་གུ་ད་འོ་ན་ཨ་བས་དེ་ནས་ཕྲུ་གུ་ལ་དཀའ་ངལ་བར་དོ་སེལ་ཅེས་སི་ཐབས་ལམ་ཅིག་མེད་ཀྱག་ག་ཟེར་ན་མེད་པ་མ་ནོག་ཡོད་དེ་ནོག། འོ་ན་ག་ཟུག་གི་ཡོད་དེ་ནོག་ཟེར་ན། ཨ་བ་ཁོ་རང་ཡོན་ཏན་པོ་ཕྲུ་གུའི་རྒྱུད་ལ་ཨི་ཟུག་གི་ལུགས་བཏང་ཅེས་ཤིག་ཡང་མེད་ཀྱག། ང་དང་བུམ་པའི་ནང་ཆུ་བླུགས་པ་ཙོགས་ལ་ལུགས་བཏང་ཅེས་ཤིག་ཡང་མེད་ཀྱག། ཉིད་ཀྱི་རྟོགས་པ་གཞན་ལ་སྤོ་མིན་ཏེ། ད་མེད་ན་ག་ཟུག་གི་བཅོས་སང་འོ་ད་ཕྲུ་གུ་ཁོ་རང་ཨ་བས་བསླབས་ཏེ། ཧ་ལེ་ཨ་བ་ཁོ་རང་ཡོད་མཁན་ནི་སློབ་སྦྱོང་པོ་ཕྲུ་གུ་ཁོ་རང་བསླབས་ཏེ་ཨེ་ནི་ཕྲུ་གུ་སྦྱངས་ཏེ་ཕྲུ་གུ་ཁོ་རང་ག་ལ་དེ་སློབ་སྦྱོང་པོ་ཤེས་བཅུག་སྟེ་ཨེ་ནི་ད་ཕྲུ་གུ་དེ་ལམ་པའི་ཀ་ན་ཡོང་ན་འོ་ད་ཕྲུ་གུ་ཨ་བའི་བསམ་བློ་ག་ཟུག་ཞིག་ག་སྐྱལ་དགོས་ཤེས་གོ་གནས་ག་ཟུག་ཞིག་ཐོབ་དགོས་ཤེས་འོ་དེ་ནས་ཀ་ཐོབ་ཉན་ན་ནོག་མ་གཏོགས། འོ་ད་ཨ་བ་དེ་འོ་ཞིག་ན་ཏོ་ཨར་ནན་དེ་ཕྲུ་གུ་དེ་ཀུར་སི་ཀ་བོར་བཏང་ཆ་ཞིག་དང་དེ་གོ་གནས་པའི་ཀ་བོར་བཏང་ཆ་ཞིག་ཡང་མེད་ཀྱག། ཨ་བ་ཁོ་རང་ཡོན་ཏན་ཡོད་མཁན་པོ་ཁེ་ཏེ་ན་ཕྲུ་གུ་ཨེ་ནི་ག་སེམས་མི་ནང་ལོགས་ཨ་ཨེ་ནི་ང་ཏང་བུམ་པའི་ནང་ཆུ་བླུགས་ག་ཙོགས་ལ་བླུགས་བཏང་ཆ་ཞིག་ཡང་མེད་ཀྱག། འོ་ཕྲུ་གུའི་དཀའ་ངལ་བར་དོ་ཅི་ཞིག་ཡིན་ན་ཨ་བས་དག་ས་རང་དེ་ནི་སེལ་བཏང་ཉན་ཆ་ཞིག་ཡང་མེད་ཀྱག། འོ་ད་འོ་ན་ཐབས་ལམ་ཅི་ཡོད་ཀྱག་ཟེར་ན་རང་ཡོན་ཏན་པོ་ཕྲུ་གུ་བསླབས་ཏེ་ཨེ་ནི་ཕྲུ་གུ་སྦྱངས་ཏེ་ཕྲུ་གུའང་དེ་ལམ་པའི་ཀ་ན་ཚིར་ཚིར་ཨ་བས་བསླབ་མཁན་ནང་བཞིན་ཤེས་བཅུག་སྟེ་ཨེ་ནི་ད་ཕྲུ་གུ་ཁོ་རང་སློབ་སྦྱོང་ཐོབ་བན་པོ་ཅིག་དེ་གོ་གནས་པོ་ཅབ་ཐོབ་བ་ནོག་ལེ། འོ་ད་དེ་ན་ཙོགས་ལ་སངས་རྒྱས་བཅོམ་ལྡན་འདས་ཀྱིས་ང་ཏང་དེ་ན་གསུངས་ཏེ་འདུག་ལེ། ཐུབ་རྣམས་སྡིག་པ་ཆུ་ཡིས་མི་བཀྲུ་ཞིང་། འགྲོ་བའི་སྡུག་བསྔལ་ཕྱག་གིས་མི་སེལ་ལ། ཉིད་ཀྱི་རྟོགས་པ་གཞན་ལ་སྤོ་མིན་ཏེ། ཆོས་ཉིད་བདེན་པ་བསྟན་པས་སྒྲོལ་བར་འགྱུར་ཟེར་ཅེས་པོ། འོ་ད་ང་ཏང་སློབ་སྦྱོང་ཅོ་གོ་ཤེས་པོ་ཁེ་ཏེ་ན་བདེན་པའི་ཁག་ཅན་ཆེ་ཀྱག། ད་ཆོས་ཀྱི་སློབ་སྦྱོང་མ་ཅོ་བ་ལ་ཨེ་ནི་ང་ཆོས་པ་རྣམ་དག་ཅིག་ཅོ་ཡེ་ཟེར་ན་ཨེ་ནི་ང་ཏང་ཡོང་བ་མིན་ནོག་ལེ། དཔེར་ན་ང་ཏང་ཕྱག་དཔེ་ཞིག་ན་དེ་གསུངས་ཏེ་འདུག་ལེ། ཕྱོགས་གླང་གྲགས་པའི་གསུང་རབ་དྲི་མེད་པ། ཆ་ཤས་ཙམ་ཡང་ཁོང་དུ་མ་ཆུད་པ། དེང་སང་དབེན་པ་སྒྲུབ་པར་བྱེད་པ་ལ། མོ་གཤམ་བུ་ཡི་ལྟ་སྟངས་དག་དང་མཚུངས་ཟེར་འདུག་པ། ག་སློབ་དཔོན་ཕྱོགས་གླང་དང་ཆོས་གྲགས་རྣམས་ཀྱིས་ཨེ་ནི་ག་བདེན་པ་རིག་པའི་རྣམ་གཞག་ཆོས་ཀྱི་རྣམ་གཞག་གནས་ལུགས་གནས་སྟངས་པོ་ཁེ་ཏེ་ན་བདེ་མོ་བཅོས་ཏེ་བདེན་པའི་ཚིར་ཀ་ནང་བཞིན་གཞུང་ལུགས་ཚང་མ་མ་སྦྱངས་ང་ལ་ཧ་ལེ། འོ་དེ་ཟུག་གི་དེ་ནས་རིག་པ་དྲི་མ་མེད་པ་རྣམས་ཨེ་ནི་ང་ཏང་སྦྱངས་ཏེ་ཆོས་ཀྱི་སློབ་སྦྱོང་མ་ཤེས་ས་ལ་ཨེ་ནི་ག་ད་ང་ཏང་སྒོམ་ཉམས་ལེན་བཅོས་ཟེར་ན་ཟེར་དང་། འོ་དོ་ཅི་ནོག་ཟེར་ན་ཧ་ལེ་དེ་ནི་ག་ཕྱོགས་གླང་གྲགས་པའི་གསུང་རབ་དྲི་མེད་པ་ཆ་ཤས་ཙམ་ཡང་ཁོང་དུ་མ་ཆུད་པ། འོ་ད་ནཱ་ལེནྡྲའི་དཔལ་མགོན་པོ་ཀླུ་སྒྲུབ་ལ་སོགས་པ་དཔལ་ལྡན་ཆོས་གྲགས་ལ་སོགས་པ་སློབ་དཔོན་ཕྱོགས་གླང་ལ་སོགས་པའི་ཨེ་ནི་གསུང་ཟབ་མོ་ལྷབ་སྟེ་སློབ་ཕྱག་དཔེ་དེ་ནི་སློབ་ཚན་འདིར་བདེ་མོ་འུན་ང་ཏང་སྦྱང་མ་སྦྱང་ང་ལ་སློབ་སྦྱོང་མ་ཅོ་བ་ལ། འོ་དང་དེ་རིང་འོ་ཟུག་ང་དེ་ནི་ཆོས་པ་ཡིན། ང་སྒོམ་ཉམས་ལེན་རྒྱབ་མཁན་ཡིན། ང་དེ་ནི་སྒྲུབ་པ་ཡིན། འོ་དེ་ནི་ང་དེ་ནི་ཅི་ཆོག་ད་ཅིག་ཅིག་ཅིག་བཏང་མཁན་མཚམས་བསྙེན་སྒྲུབ་བཏང་མཁན་ཡིན་ཟེར་མང་པོ་འདུག་ཟེར་ཏེ་ནོག། འོ་ད་བདེན་པའི་སངས་རྒྱས་སི་ཆོས་ལུགས་ཨེ་ནི་ནཱ་ལེནྡྲའི་པཎ་གྲུབ་17་ལ་སོགས་པའི་གཞུང་ཚང་མའི་དེ་ནི་ཁོང་དུ་གནད་དོན་པོ་ང་ཏང་ཁོང་དུ་མ་ཆུད་ད་ཨེ་ནི་ད་དེ་ཙམ་ཆོས་ཟབ་མོ་ཞིག་ང་བཅོས་ཟེར་ན་དོ་ཡོང་ཅེས་མེད་མཁན་ནི་ཨ་ཟུག་ཡིན་ནོག་ཟེར་ཏེ་ནོག། ག་ལེ་ཆ་དེང་སང་དབེན་པ་སྒྲུབ་པར་བྱེད་པ་ལ་གསུངས་ཏེ་འདུག་པ། འོ་མོ་གཤམ་བུ་ཡི་ལྟ་སྟངས་དག་དང་མཚུངས་ཟེར་ན་འོ་ད་དེ་ཡོང་ཅེས་མེད་མཁན་ནི་ནོག་ཟེར། མོ་གཤམ་བུ་ཁོ་རང་མེད་པ་སང་ན་མོ་གཤམ་གྱི་བུའི་ལྟ་སྟངས་ཅིག་ཡོད་མེད་ཀྱག་ལེ། འོ་ད་དེ་ན་ནང་བཞིན་ང་ཏང་ཚང་མ་སང་འོ་ད་ག་ཁེ་ཏེ་ན་བདེན་པའི་ཨེ་ནི་རྟེན་འབྲེལ་ཡན་ལག་12་ལ་སོགས་པ། འོ་ད་དེ་ན་སོགས་པ་བདེན་པ་བཞི་ལ་སོགས་པ། འོ་དེ་ན་ཙོགས་ལ་སྐྱབས་འགྲོ་སེམས་བསྐྱེད་ལ་སོགས་པའི་ཨེ་ནི་གནས་ལུགས་གནས་སྟངས་པོ་ཆོས་ཀྱི་རྣམ་གཞག་པོ་བདེ་མོ་བཅོས་ཏེ་ཤེས་བཅུག་སྟེ་ཨེ་ནི་དེ་ཀ་ན་བཅོ་དགོས་ཤེས་པོ་ཁེ་ཏེ་ན་ཁག་ཅན་ཡིན་ནོག་གསུངས་ཏེ་ནོག། ད་དེ་རིང་དེ་ཀ་ཁེ་ཏེ་ན་ང་ཏང་ཨེ་ནི་རྟེན་འབྲེལ་ཡན་ལག་12་ཟེར་ན་འོ་ད་མ་རིག་པ་འགགས་པས་འདུ་བྱེད་འགག། འདུ་བྱེད་འགགས་པས་ཨེ་ནི་དེ་ཀ་ན་ད་སྐྱེ་བ་ལ་སོགས་པ་འགག་ན་ཉན་ན། འོ་ད་སོང་པ་སང་ན་ང་ཏང་ཙམ་ཉན་མི་ཤེས་པ་མ་རིག་པ་རྨོངས་པ་ལྡོག་ཅེས་མེད་མཁན་བཅོ་ཅེས་སི་བསམ་བློ་དང་ཐབས་ལམ་ལ་བརྩོན་དགོས་འདུག་གསུངས་ཏེ་ནོག། ད་སྐྱོད་ད་ལེ། སོང་པ་སང་ན་ད་དེ་ཀ་ཚང་པོ་རིན། ཚང་མ་ལ་ཐུགས་རྗེ་ཆེ།